सुखा छुरी हेणवा चुटचुटा बनामा। स्टोव भी लगा ली, कढ़ी बसामा। कढ़ी ते टिके सोर्स तेल दली, हेणवा तेल गरम हो गले, हेणवा के दमा टिके भाजी दमा हेणवा के। हेणवार कलर चेंज हो गला ना, हेणवा हो आसला ना। लाल हवा तब टिके भाजबा। हेणवा के भरी के रखी देना। कढ़ी गरम अच्छे, तेल टिके देकर सुखा झुरी के भल भाव धोईक सुखा कर रखी थे। तेल गरम हो गया, तेल की सुखा झुरी के फ्राए करदेमा, टे भाजी देना। झूला भी जिन पैन टाइप से सब सुखी बसरा दो तीन मिनट। ताकि आगु टिके ना थे भरे दमा। हे कढ़े थी आउ टिके सरसो तेल दे करी, तेल गरम हो गला। सरसो फुटन टिके दमा। तो चटकी आला ना, लहसुन मिर्चा भेजना तेल से भल मिसना। लहसुन कलर चेंज ही आसुचे, टिके हल्दी दे देली।
ଟମାଟୋ ପାତଲଘଣ୍ଟା ଦେଇକରି ଟିକେ ଭଲରେ ମିଶେଇ ଦେମା। ସ୍ୱାଦ ଅନୁସାରେ ଯେତିକି ନୁଣ ଲାଗ୍ବା ଆପଣଟା ଶିଖି ହେଲା ନା। ଆଉ ଟିକେ ପାତଲଘଣ୍ଟା ଯେମିତି ମିଶିଯିବା ଆଉ ଟିକେ ଭାଜିକି ହେଇଯିବା ଟିକେ ବାକି ପାଣି ଦେଇ ଦେଉଛୁ। ବେଶୀ ପାଣି ଦେଉ, ଏଇଟା ଶୁଖା ଶୁଖା ବନାମା, ଏଇଟା ଭଲ ଲାଗ୍ବା ଶୁଖା ଶୁଖା। ଆଉ ଝୋଲ ଝୋଲ କଲେ ବି ଭଲ ଲାଗ୍ବା, ଯେ ଝୋଲଟା ବେଶୀ ଭଲ ଲାଗେ। ଏଇ ଶୁଖା ଶୁଖାଟା ଚୁଟଚୁଟା ଚଟକ ଟିକେ ଥିଲେ ଭଲ ଲାଗ୍ସି। ଶୁଖା ଜୁରି ଟିକେ ଦେମା, ପାଣି ପୁରା ଗରମ ହେଇକିରି ବଞ୍ଚୁଛି, ପାଣିଟା ବି କମ୍ ଅଛେ। ଭଲ ଭାବେ ଶୁଖା ଜୁରି ପାତ୍ରଘଣ୍ଟା ହାଡ଼ୁଆକେ ମିଶେଇ ଦେମା। ଆଉ ଟିକେ ଟିକେ ପାଣି ଅଛି, ଧୋଇ ଆଇଲାନ ଶୁଖା ଚୁରି ପାତଲଘଣ୍ଟା ସେ ହଣ୍ଡବାର ଯେନ୍ କମ୍ବିନେସନ୍ଟା ଅଛେ, ଯେନ୍ ବଂଶୀ ଆଜ୍ଞା ଥରେ ଖାଇକିରି ଦେଖ୍ବେ ଏନ୍ତା ବନେଇକିରି ବହୁତ ବଢ଼ିଆ ଲାଗ୍ସି। ଆଉ ଆମର ସମ୍ବଲପୁରିଆ ଲୋକ ତ ହଣ୍ଡବା ବୋଇଲେ ଯେନ୍ତା ହେଲେ ସଭେ ସମସ୍ତଙ୍କର ଘରେ ପାଇବେ। ଆଉ ହଣ୍ଡବାର ଗୋଟେ ଭଲ ଜିନିଷ, ଆମେ ଷ୍ଟୋର୍ କରିକିରି ବି ରଖିପାରୁ, ଯେବେ ବି ମନ କଲେ ଖାଇପାର୍ମା। ଆଉ ହେଇ ଆଇଲାନ ଆମଠୁ
ଉଠିଆଇଲାନ ସବୁ ତାର ପାଇଁ ଗୋଟିଏ ଗିନାଟି ବାହାର କରିଦେବା।